ສະບາຍດີທຸກຄົນ, ຍິນດີຕ້ອນຮັບທຸກຄົນເຂົ້າສູ່ຊ່ອງຂອງກຸກກີ້ສາວນ້ອຍລ້ອງຊານເດີ້. ກໍຄືມື້ນີ້ໄດ້ຖ່າຍຄລິບຕອນເຊົ້າທຸກຄົນ, ຄືນ້ອງກຸກກີ້ຫັ້ນໄດ້ຈົບຈາກການຝຶກອົບຮົມສິລະທຳແລ້ວເປັນທີ່ຮຽບຮ້ອຍລະ. ແລ້ວປີນີ້ຫັ້ນກີ້ຂໍເປັນແຊມເນາະທຸກຄົນ, ກີ້ໄດ້ທີໜຶ່ງທຸກຄົນ, ໄປຮຽນຝຶກອົບຮົມສິລະທຳມາ ກີ້ເປັນແຊມ ກີ້ໄດ້ທີໜຶ່ງພຸ້ນນະ. ຄວາມຕັ້ງໃຈຮຽນເນາະ ເພາະວ່າກີ້ມາຮຽນຫັ້ນ ກີ້ມັກອ່ານບົດຮຽນ ແລ້ວກະທ່ອງເທດສະໜາອີ່ຫຍັງຫຼາຍໆຢ່າງ ແລ້ວກໍເລີຍວ່າເຮັດໃຫ້ປະສົບຜົນສຳເລັດເນາະ. ປີໜ້າຊິລອງເຮັດແບບ ເຮັດຄືໄອ້ນີ້ເບິ່ງວ່າ ຕອນນັ້ນຫັ້ນນະ ຕອນນັ້ນຫັ້ນ ກີ້ຫັ້ນກະ ຕອນກີ້ຊິເຮັດກໍຄືມື້ອົບຮົມນີ້ເລີຍ, ແຕ່ວ່າປີກາຍນີ້ເສັງຈົບຮຽນໜັງສືຫັ້ນລະແມ່ນອັນ ໂອ້ໂຫ ບໍ່ໄດ້ເປັນທີດຽວ ເພາະວ່າໄດ້ເສັງວິຊາດຽວ ເລີ່ມພັດທະນາແລ້ວໄດ້ຄວາມຮູ້ທຸກຄົນ. ແລະນີ້ກໍຄືໜູຢູ່ໃນສິນຫ້າແລ້ວຄ່ະ, ບໍ່ໄດ້ຢູ່ສິນແປດຄືຕອນນັ້ນແລ້ວເດີ້. ຕອນນັ້ນສິນແປດ ຫາກະສິນ 8 ວານນີ້ທຸກຄົນ, ກໍເປັນປະຊາຊົນຄົນທຳມະດາແລ້ວ. ແລ້ວມື້ນີ້ຫັ້ນນະ ຝົນຕົກໜັກໆທຸກຄົນ, ແລ້ວກະເຮັດໃຫ້ແບບນ້ຳຂຶ້ນແຮງຂະໜາດເລີຍ ນ້ຳຊາທຸກຄົນ. ດຽວຊິຖ່າຍບັນຍາກາດອ້ອມໆໃຫ້ທຸກຄົນເບິ່ງ. ນີ້ກໍເປັນບັນຍາກາດຟ້າຫຼັງຝົນເນາະທຸກຄົນເນາະ, ຍ່ອມງົດງາມສະເໝີທຸກຄົນ. ກໍຄືແບບວ່າຝົນຫາກະຕົກເຊົ້ານີ້ທຸກຄົນ, ເຮັດໃຫ້ບັນຍາກາດແບບມີກົບມີຂຽດຮ້ອງ. ແລ້ວມື້ນີ້ຫັ້ນນະ ຄືທຸກຄົນຫັ້ນດີໃຈແຮງ ເພາະວ່ານ້ຳເຂົ້ານາຕອນນີ້ຫັ້ນນະທຸກຄົນ, ນ້ຳມາຢ່າງຮຸນແຮງເລີຍ. ມີຄົນມາເບິ່ງນ້ຳຊານຄືຫຼາຍຄົນແຮງທຸກຄົນ, ແບບໃຜໆກໍມາເບິ່ງນ້ຳຊານ ເພາະວ່າເພິ່ນດີໃຈທີ່ນ້ຳມາທຸກຄົນ, ເພາະວ່າຊິໄດ້ດຳໄຮ່ດຳນາແລ້ວ. ແລ້ວກະບາງຄົນຢູ່ບ້ານນີ້ເພິ່ນກໍດຳນາໄດ້ລະ, ສ່ວນນ້ອງກຸກກິກຫັ້ນຍັງບໍ່ທັນໄດ້ດຳເດີ ເພາະວ່າບໍ່ກ້າ, ອີກຢ່າງກ້າບໍ່ຍາວ ແລ້ວກະນ້ຳໄປຍາກເນາະ. ແຕ່ວ່າຖ້ານາກິກມີນ້ຳຫັ້ນ ນາກິກຊິງາມ ເພາະວ່າເປັນນ້ຳຊານ, ນ້ຳຊານຊິດູດຊັບນ້ຳເຂົ້າໄປຫັ້ນນະຄະທຸກຄົນ, ແລ້ວກໍເລີຍເຮັດໃຫ້ມັນງາມ ເພາະວ່ານ້ຳຊານຊັດຂີ້ຝຸ່ນແບບໃບມົງໃບໄມ້ເຂົ້າໄປໃນນາ ກໍເຮັດໃຫ້ນາງາມປະມານນັ້ນ. ຖ້າເປັນນ້ຳຝົນລ້າໆຫັ້ນມັນກໍງາມຢູ່ ແຕ່ວ່າກໍບໍ່ເຖິງທີ່ສຸດ. ແລ້ວກໍຂໍໄປກິນເຂົ້າກິນນ້ຳ. ນີ້ກໍຄືບັນຍາກາດ ເມື່ອຄົນມາເບິ່ງນ້ຳຊານ ຄ້າຍໆຄືເຮົາເລີຍ ເໝືອນຄົນໄມ່ເຄີຍເຫັນນ້ຳເລີຍ. ເພິ່ນມາຢືນລົມກັນແດ່. ໄປ ຍ່າງລົງໄປເບິ່ງ. ວ້າວ ນ້ຳບັກຫຼາຍໆ. ປາດ ເຮືອຈັກຈົມຫວາ? ເອົາ ມັນຊິບໍ່ຊັດໄປນຳເບິດເລີຍຫວາ? ເຮືອຈັກຈົມນ້ຳນະ. ປາດ ນ້ຳຊານກຳລັງເລີ່ມມາທຸກຄົນ, ຖ້ວມປາຍໄຜ່ເລີຍ. ຮະ ຊິໄປລອຍນ້ຳຫຼິ້ນເດ້. ລອງກະຖ້າໄປຮຽນມາຊິລອຍນ້ຳ, ຊິຍ່າງຂ້າມນ້ຳ. ອ້າວ ແມ່ນອັນເດີ ອັນນີ້ນະ ເພິ່ນເອົາກະຕຸກມາມັດນີ້ເອັດເດີ. ວ່າ ຄິດວ່າມັດໂຕປາເສີ ບໍ່ແມ່ນຫວາ? ບໍ່ແມ່ນ ເສີເບັດລະໂຕປາ. ປ້າ ນ້ຳຂຶ້ນບັກແຮງໆ ຈົນມາຮອດເທິງພີ້ລະນະ. ນ້ຳເຂົ້ານາເດ້ເນາະ. ນ້ຳເຂົ້ານາຕູ້ໃສ ເຫັນລາວຖ່າຍລົງ ປ້າ ປະຄັກໆ ນີ້ ໄປຖ່າຍທາງເທິງພຸ້ນນະ. ແຕ່ວ່າພຸ້ນນະ ນ້ຳຖ້ວມຕະລິງເບິດເລີຍ. ທີ່ຄິດວ່າ ອ້າວ ຝົນຕົກອີກລະ. ປ້າດ ເບິ່ງນ້ຳຊານມັນໄຫຼແມ ມັນໄຫຼບັກແຮງໆ ເບິ່ງແມ. ປ້າດ ທຸກຄົນ ນ້ຳມາບັກແຮງໆ ທຸກຄົນ ຄືນ້ຳແຮງມາກໆ. ອັນນັ້ນເພິ່ນໄປໃສມາ? ເພິ່ນໄປຫາ ໄປໃສ່ໝອງມາຫວາ? ໄປໃສ່ໝອງມາຫວາ? ໄປດຳຈັກ. ເອົາ ເປັນຈັ່ງໃດ ມັນເອົາປາຍເທິງນີ້ກໍຍັງຖ້ວມນະ ຮະ ເອົາປາຍເທິງກໍຍັງຖ້ວມ ຖ້ວມຫັ້ນນະ. ດິນທະລາຍໄປເລີຍ. ແມ່ນເຮືອຜູ້ໃດໄຫຼ? ຮູ້ນະ ເຮືອເຈົ້າຢູ່ຫັ້ນ ເຮືອເຈົ້າ ເຮືອນີ້ຢູ່ຫັ້ນບໍ່? ປາດເພິ່ນກະ ແມ່ ເອົາໄປຈອດທີ່ແມ່ ຊານີ້ຈະໄປເອົາດີນະ ເອີ ໄປເອົາມາແລ້ວແມ່ ເອົາເຮືອນີ້ໄປ. ປາດເພິ່ນພາກັນໄປດຳເຮືອບັດນີ້ ຄັກເນາະ ດຳຫາຈັກ ໂອ້ ຄຶກຄື້ນຂະໜາດ. ແມ່ນຈັກຕົວນັ້ນຫວາ ຈັກເຈົ້າ ໄປດຳຈັກ ຈັກຫາປາຢູ່ແຄມນ້ຳຊານ. ເຮີ ເພິ່ນກໍໄປບັດນີ້. ໄປນີ້ໄປ ພັກ ເອົາເຮືອເຮົານະ ຮະ ບໍ່ໄປສົ່ງໃຫ້ຕານີ້ກໍໄດ້. ຮະ ລົງມາແທ້ ລົງມາຢູ່ນີ້ ລົງອາບນ້ຳກັນເນາະ. ປາດ ອໍ ວ່າປາເພິ່ນກໍຍັງຖ້ວມ. ເບິ່ງເຮືອເພິ່ນຈົມນ້ຳ ຈັກຈົມນ້ຳຂະໜາດແມ່. ພຸ້ນ ຝົນຕົກ ອັນນີ້ເພິ່ນຊິພາກັນໄປດຳນ້ຳເດີບັດນີ້ທຸກຄົນ ດຳນ້ຳຫາຈັກບັດນີ້. ດຳນ້ຳ ປາດ ຄຶກຄື້ນຂະໜາດເລີຍທຸກຄົນ ນ້ຳຂຶ້ນແລ້ວເຮັດໃຫ້ເຂົາເຈົ້າຫັ້ນໄປຊອກຫາຈັກ ເພາະວ່າຈັກເຂົາຊອກຫາກິນຢູ່ແຄມນ້ຳຊານຊື່ໆ ເຂົາບໍ່ໄດ້ເອົາໄປໃສ່ຫາ ເອົາໄວ້ໄປໃສ່ມອງ ໃສ່ເບັດໃສ່ມອງຊື່ໆ. ກັບ ໂອ້ ໝາກມ່ວງ ບໍ່ໄດ້ກິນໝາກມ່ວງເປັນເວລາດົນເນາະ. ເພາະວ່າມັນອັນນັ້ນທຸກຄົນ ກິກໄປບວດຫັ້ນນະ ເພາະວ່າກະ 3 ຊິຮອດຄິວ ກິກກິນເຂົ້າ ພໍດີຜົນລະໄມ້ທີ່ເພິ່ນເອົາໄປໄວ້ຫັ້ນ ພໍດີເບິດ ຕະກາຂອງກິນມາຍ່າງກັບເພິ່ນ ຕະກາແຊບເລີຍ ນີ້ທຸກຄົນ ມື້ນີ້ຫັ້ນຝົນຕົກແຮງໆ ທຸກຄົນ ຕົກສອງມື້ສອງຄືນລະເຮັດໃຫ້ນ້ຳຂຶ້ນທຸກຄົນ ນ້ຳຂຶ້ນລະເຮັດໃຫ້ຊາວບ້ານເຂົາເຈົ້າພາກັນຕື່ນເຕັ້ນ ເພາະວ່າເຂົາເຈົ້າ ຖ້າໃຜທີ່ມີອັນນາຢູ່ໃກ້ນ້ຳຊານຈັ່ງຊີ້ ຊິຫັ້ນ ຊິໄດ້ຮັບຜົນອັນນັ້ນຫຼາຍໆ. ດຽວກິກຊິເຂົ້າພາທຸກຄົນເຂົ້າໄປເບິ່ງທາງໃນ ແຕ່ວ່າມັນຕຶກຢູ່ ເປັນຢ້ານນີ້ ຄືຫຼຽວໄປຫັ້ນນະ ແດງຈົນເບິດເລີຍໃດ໋. ລະຈັກໜ້ອຍແດ່ ແມ່ກິກກັບພໍ່ກິກກໍຊິອອກໄປນາ ໄປຢູ່ນາ ໄປເບິ່ງນ້ຳ ເພາະວ່າຕອນນີ້ຫັ້ນນ້ຳໄຫຼເຂົ້ານາກິກຫັ້ນກໍແຮງຄືກັນທຸກຄົນ. ຫວັງວ່າເຮົາຊິໄດ້ດຳນາແລ້ວທຸກຄົນ ໃກ້ຊິຮອດລະດູການດຳນາແລ້ວ. ແລ້ວກໍຄືອັນ ພໍ່ກິກໄປໄຖນາອີ່ຫຍັງແລ້ວເບິດແລ້ວເດ້ ແຕ່ວ່າກິກບໍ່ໄດ້ໄປຖ່າຍຄລິບ ເນື່ອງຈາກວ່າກິກໄປບວດທຸກຄົນລະ ເລີຍບໍ່ໄດ້ຖ່າຍ ເລີຍບໍ່ໄດ້ຖ່າຍຄລິບໃຫ້ທຸກຄົນເບິ່ງ ມີແຕ່ຊິຖ່າຍຕອນນັ້ນ ໄຖຄົ້ນນາ ຊິດຳນາພຸ້ນແຫຼະ. ມີ FC ທັກມາບອກກິກຢູ່ວ່າ ກຸກກິກໄປອັນນັ້ນໃຫ້ເບິ່ງແດ່ເດີ ໄປຖ່າຍນາໃຫ້ເບິ່ງແດ່ເດີ ເພິ່ນວ່າ ຢາກເຫັນຕອນໄຖນາ ເບິ່ງອັນບ້ານແດ່ ຖ້າຝົນຕົກລະມີ ຮະ ຂຶ້ນຫຼາຍກໍ ກຳລັງຂຶ້ນມັ້ງ ບໍ່ຮູ້ເບິ່ງ ພຸ້ນ ເຮົາກໍເປັນຄືກັນຕອນນັ້ນນະ ຄົນຍັງຢູ່ເຕັມເລີຍ ເຂົາເຈົ້າໄປດຳຊອກຈັກ ໄປ ຍ່າງໄປດຳອີ່ແມ່ອີກຊະ ມາ ຮະ ຈັກຈົມ ເຮືອໄຫຼ ຈ້າ ເຜີກະ ໂອ້ຍ ຈະແມ່ນຄັກ ນ້ຳຂຶ້ນກະທັນຫັນເນາະ. ວານນີ້ຍັງບໍ່ໄດ້ຂຶ້ນຫວາ? ຕະກ້າເຮົາຖ້ວມເບິດແລ້ວເນາະ. ແລະ ລູກບອກແມ່ໄປເຮັດຢູ່ພຸ້ນແມ່ບໍ່. ເຮັດຢູ່ໃສ ຖ່າຍຄລິບລົງຫັ້ນ ຄັກກະເດນາລາວ ນ້ຳໄຫຼຈົນວ່າບໍ່ເຫັນຄັນນາເລີຍ. ໂອ້ ບໍ່ເຫັນຄັນນາຈັກອັນເລີຍ. ແມ່ເອົາມາເບິ່ງນ້ຳ ຖ້າຄົນມາເບິ່ງນ້ຳຫຼາຍເລີຍມີທຸກຄົນ ແຕ່ວ່າທີ່ທ່ານຫາກະເຮັດວຽກແລ້ວທຸກຄົນ. ເບິ່ງລົດຄົນມາເບິ່ງນ້ຳ. ນີ້ ຄືມັນ ນ້ຳກຳລັງມາ ນ້ຳກຳລັງມາຢ່າງຮຸນແຮງ ແລ້ວຝົນກໍກຳລັງຕົກມາອີກທຸກຄົນ. ໄມ້ກຳລັງມາ ອູ້ດິ ເດ້ນ້ຳທຸກຄົນ ທີ່ເຮົາເຫັນກໍ ເດ້ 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 ເບີ ເບີ ກ້ອງເບີນີ້ ນີ້ທຸກຄົນ ວ້າຍ ເຫັນນ້ຳເສີຍ ຫາກະເຫັນ ຄືເຫັນນ້ຳທຸກຄົນ ແຕ່ວ່າໂຕນີ້ບໍ່ຄັກເທົ່າໂຕນາທາງນີ້ທີ່ເຮົາໄປເກັບໝາກຫອຍກັບເດັກໆນະ ບຸນນັ້ນຫັ້ນຊິຍອດຢ້ຽມເລີຍ. ປີນີ້ຫັ້ນໄດ້ໄປເກັບໝາກຫອຍເທື່ອດຽວແລ້ວກະແລ້ວເລີຍ ແລ້ວກະບໍ່ໄດ້ໄປເກັບອີກເລີຍ. ວ່າຊິໄປເກັບກັບເບີດີ້ ແຕ່ວ່າແມ່ຫັ້ນບໍ່ໃຫ້ໄປ ເປັນຫຍັງກໍບໍ່ຮູ້. ປາດ ຄົນມາເບິ່ງນ້ຳອີກແລ້ວ. ຄືບ້ານກິກ ເຮືອນກິກຊິຮູ້ໄດ້ວ່າຄົນໄປເບິ່ງນ້ຳບໍ່ເບິ່ງນ້ຳ ເພາະວ່າມັນ ເພິ່ນຫັ້ນພາກັນຂີ່ລົດກາຍເຮືອນກິກ ເພາະວ່າເຮືອນກິກຫັ້ນເປັນທາງຜ່ານເຂົ້າມາເບິ່ງນ້ຳສັງນະທຸກຄົນເນາະ. ແຕ່ວ່າທາງສາມເສັ້ນນີ້ໄປທາງໃດກໍໄດ້ ເສັ້ນທີ 1 ເສັ້ນທີ 2 ແລະ ເສັ້ນທີ 3 ທາງນັ້ນ ແຕ່ວ່າທາງທີ່ຊິໃກ້ທີ່ສຸດ ແລະ ງ່າຍທີ່ສຸດຄືຜ່ານໜ້າບ້ານຂອງນ້ອງກິກເນາະ. ຄືບ້ານກິກນີ້ຊິມີທາງຢູ່ສາມເສັ້ນທຸກຄົນ ໂດຍສະເພາະຢູ່ທີ່ໃນບ້ານໃດ ມັນຊິມີຮ່ອມຢູ່ສາມຮ່ອມ ແລະ ມັນເປັນຄ້າຍໆຄືຮູບວົງກົມຫັ້ນນະ ຮູບວົງມົນຫັ້ນນະທຸກຄົນ ລະແບບມັນເປັນຮູບວົງມົນລະ ເຮືອນກິກນີ້ຊິເປັນເສັ້ນຂີດກາງຂອງວົງມົນ. ທຸກຄົນຄິດພາບເດີວ່າ ໃສ່ວ່າ ຊິຂຽນໃຫ້ທຸກຄົນເບິ່ງເດີ ນີ້ ເປັນປະມານນີ້ແມ່ນບໍ່ເດ ໝູ່ບ້ານກິກຊິເປັນວົງມົນປະມານນີ້ທຸກຄົນ ລະເສັ້ນທາງຂອງເຮືອນກຸກກິກຫັ້ນຊິຢູ່ກາງແນວນີ້ ເຮືອນກິກຊິເປັນຢູ່ທາງກາງແນວນີ້ທຸກຄົນ ວົງກົມເດີທຸກຄົນເດີ ວົງກົມ ແລ້ວກະມີເສັ້ນຢູ່ກາງ ອັນນີ້ລະແມ່ນເຮືອນກຸກກິກ ແລ້ວກະເຮືອນຂອງໄທບ້ານອີກສອງຫຼັງ ປະມານນີ້. ທາງນີ້ຊິເປັນທາງວັດ ທາງນີ້ນະ ຊອດນ້ຳຊານຄືກັນ ອັນນີ້ຈະເປັນທາງໄປໄຮ່ໄປນາ ອ້ອມມາເຮືອນກຸກກິກຄືເກົ່າ ແລ້ວກະມາຮອດນ້ຳຊານຄືເກົ່າ ນ້ຳຊານຊິຢູ່ຈຸດໃຈກາງ ປະມານນີ້ທຸກຄົນ ເຂົ້າໃຈບໍ່? ອ້າ ຂີ້ສາງາມແທ້ວະ ບໍ່ມີພອຍເນາະ ຫາເພັດພອຍໄປຂາຍເນາະທຸກຄົນເນາະ. ອັນນີ້ແມ່ນບໍ່? ອັນນີ້ແມ່ນພອຍແມ່ນບໍ່? ນີ້ ນີ້ພອຍ ໂອ້ ໜູເຫັນພອຍທຸກຄົນ ນີ້ ໂອ້ ລວຍແລ້ວ ຈົນວ່າເຕັມໜຶ່ງນະ ມີແຕ່ເມັດງາມໆກະເດ້ ພີ່ໆ FC ເອີຍ ອຶບ ທຸກຄົນ ຄືວິວທັດງາມມາກເລີຍທຸກຄົນ ເບິ່ງແມ ອັນນີ້ເປັນບລັອກທີ່ຕີແລ້ວ ແລ້ວກະຊ່ວງນີ້ກໍບໍ່ມີລູກຄ້າມາສັ່ງບລັອກ ເພາະວ່າເປັນຍາມໄຮ່ຍາມນາ ເຂົາເຈົ້າກໍໄປເຮັດໄຮ່ເຮັດນາກັນເນາະທຸກຄົນເນາະ. ບລັອກກະຊິມີສະຕັອກໄວ້ຫຼາຍແດ່ທຸກຄົນ ທາງນັ້ນກໍມີ ແລ້ວກະທາງອຸ່ນກໍມີເນາະທຸກຄົນເນາະ. ວ້າ ທຸກຄົນ ຄືວິວນະທຸກຄົນ ງາມແຮງທຸກຄົນ ຄືຕອນນີ້ຫັ້ນນະ ທຳມະຊາດຫັ້ນນະ ຢູ່ແບບ ໂອ້ ຄັກແຮງທຸກຄົນເອີຍ ແບບທຳມະຊາດເຢັນແຮງ ທຳມະຊາດດີແຮງ ແລ້ວກໍຄືນອນຫັ້ນນະ ຄືບໍ່ຢາກຕື່ນເລີຍທຸກຄົນ. ມື້ເຊົ້ານີ້ ຫຼັງຈາກທີ່ໄດ້ສິກອອກຈາກວັດແມ່ນບໍ່ ແລ້ວກໍແບບລ້າແຮງ ເພາະວ່າທຸກໆມື້ຫັ້ນຕື່ນເຊົ້າ ແລ້ວມື້ນີ້ຫັ້ນຂໍຕື່ນສວຍ ຄືກິກຕື່ນຕອນ 6 ໂມງ 10 ນາທີນີ້ແຫຼະທຸກຄົນ ເພາະວ່າມັນມີສຽງຝົນຕົກ ແລ້ວກໍເຮັດໃຫ້ມັນເຢັນ ຊຸ່ມເຢັນ ແລ້ວກິກນອນຢູ່ທັນ ດ້ານຊັ້ນສອງແຮ່ງເຢັນດີຫັ້ນນະ ລະກະເລີຍແບບນອນເລີຍຈັ່ງຊີ້ ລະຈຶ່ງມາລຸກມາໜຶ້ງເຂົ້າເນາະທຸກຄົນ ຫາກະໃຫ້ເຂົ້າສຸກ ລະກະຖູເຮືອນນີ້ເດີ ແລ້ວໆ ລຽບຮ້ອຍລະ ຈຶ່ງມາໄດ້ຖ່າຍຄລິບໃຫ້ທຸກຄົນເບິ່ງທຸກຄົນ. ກວ່າຊິແລ້ວແຕ່ລະມື້ບໍ່ແມ່ນເລື່ອງງ່າຍເລີຍໃນການເຮັດວຽກເຮືອນຂອງນ້ອງກຸກກິກນະທຸກຄົນ. ຄືທຸກຄົນລໍຕິດຕາມຊົມເບິ່ງໄດ້ເລີຍ ບໍ່ເກີນ 10 ວັນເຮົາຈະໄດ້ລົງມືດຳນາທຸກຄົນ ດຳໄຮ່ດຳນາ ແຕ່ວ່າບໍ່ແມ່ນກຸກກິກເດີ ບໍ່ແມ່ນກຸກກິກ ຟັງເອົາໄວ້ວ່າ ໄມ່ໃຊ່ໜູ ເພາະໜູໄມ່ເກັ່ງເລື່ອງນີ້ ໜູຈະໄປຖ່າຍຄລິບ ເພາະວ່າເພິ່ນຊິໄດ້ໃຫ້ຄົນໄປເຮັດເນາະທຸກຄົນ ແມ່ຊິໄດ້ເອົາຄົນໄປເຮັດຄືເກົ່ານີ້ ຄືທຸກໆປີຫັ້ນແຫຼະ ຖ້າຄົນບໍ່ພໍນີ້ກໍຄືໂຕສຳຮອງທຸກຄົນ ຈຶ່ງໄດ້ເຂົ້າໄປ ສ່ວນຫຼາຍຊິບໍ່ໄດ້ເຂົ້າໄປ ເພາະວ່າໄມ່ມີຄວາມອົດທົນ ໄມ່ມີຂັນຕິເລີຍ ເປັນຄົນໜຶ່ງທີ່ບໍ່ຄ່ອຍອົດທົນໃນເລື່ອງວຽກເລື່ອງງານ ມັນເໜື່ອຍຄ່ະ. ນີ້ເປັນປະມານນີ້ແຫຼະທຸກຄົນ ລໍຕິດຕາມຊົມເບິ່ງໄດ້ເລີຍວ່າ ມື້ໃດທີ່ນ້ອງກຸກກິກຫັ້ນຊິໄດ້ໄປຖ່າຍຄລິບດຳໄຮ່ດຳນາ. ຊ່ວງນີ້ຊິເຫັນກຸກກິກຢູ່ບ້ານຢູ່ເຮືອນ ແລ້ວກະຊິໄດ້ອັບຄລິບລົງພີ່ໆ FC ເບິ່ງເອົາເດີ ເພາະວ່າກິກກະໄດ້ຈົບການຝຶກອົບຮົມແລ້ວເນາະ ປີນີ້ເປັນປີທີສອງ ແລ້ວກະໄປຄວ້າແຊ້ມມາໄດ້ທີໜຶ່ງ ຄະແນນເຕັມ 50 ແຕ່ວ່າກິກຫຼຸດເຫຼືອແຕ່ 48 ຄະແນນທຸກຄົນເອີຍ ຂາດຕັ້ງວ່າ 2 ຄະແນນ ໂອ້ຍ ຈະແມ່ນໄປຜິດຂໍ້ເດີ. ໄປທຸກຄົນ ດຽວຄລິບນີ້ກຸກກິກຂໍຕົວລາໄປກ່ອນເດີທຸກຄົນ ໄວ້ເຈີກັນໃນຄລິບວິດີໂອໜ້າ. ຂອບໃຈພີ່ໆ FC ທີ່ເບິ່ງທຸກຄລິບຂອງນ້ອງກຸກກິກຈົນແຕ່ຕົ້ນຈົນຮອດຈົບເນາະທຸກຄົນ. ໃຜມາເບິ່ງຮອດຕອນນີ້ ຂໍໃຫ້ທຸກຄົນມີສຸຂະພາບແຂງແຮງ ອາຍຸໝັ້ນຂວັນຍືນເດີທຸກຄົນເດີ. ຕິດຕາມກຸກກິກໄປໂດຍຕະຫຼອດເດີ. ດຽວຄລິບນີ້ໄປກ່ອນທຸກຄົນ ຂໍໃຫ້ລ່ຳຂໍໃຫ້ລວຍ ບາຍບາຍ.